ໃສວະ? ເອົ້າ ຢູ່ຫັ້ນ. ພໍ່ໃຫຍ່ ເຂົ້າໂພດ. ໂອ້ ຄືງາມແທ້. ເອົາບໍ່ ເອົາບໍ່ພໍ່ໃຫຍ່? ຫັ້ນນະ ມີແຕ່ໝາກງາມໆເດ້ນີ້ນະ. ໂອ້ ພິເສດເລີຍ ຖົງລະ 20 ບາດພໍ່ໃຫຍ່. ຖົງລະ 20? ເອີ. ກະຊັ້ນເອົາຖົງໜຶ່ງ ຊ່ອຍຖົງໜຶ່ງ. ຖົງໜຶ່ງບໍ? ເອີ. ຖົງໜຶ່ງ 20 ບາດ. ບໍ່ມີເງິນທອນແມພໍ່ໃຫຍ່? ກະຊັ້ນເອົາສອງຖົງເນາະ ສອງຖົງ 100 ພໍດີຈັ່ງບໍ່ໄດ້ທອນ ຂ້ອຍຈັ່ງບໍ່ໄດ້ມາຂາຍໃຫ້ຫຼາຍເທື່ອ. ສອງຖົງ 100 ພໍດີວ່າຖົງລະ 20 ມັນເບິດພໍ່ໃຫຍ່. ແມ່ນບໍ່ລະ? ເຫຼືອຖົງລະ 50 ໃຫ້ໄປລະ. ຖົງລະ 50 ຖົງລະ 20 ເບິດ. ແມ່ນ ຖົງລະ 20 ເບິດ. ເຫຼືອຖົງລະ 50. ດຽວພໍ່ໃຫຍ່ ທີແລກຂ້ອຍກໍບອກເຈົ້າວ່າຖົງລະ 20 ເບິດເດ້ລະ. ຖົງລະ 20 ເບິດ. ເອີ ຖົງລະ 20 ເບິດ. ອັນນີ້ຄືຖົງລະ 50. ແມ່ນ. ສອງຖົງ 100. ແມ່ນ ພໍດີບໍ່ຕ້ອງທອນເນາະ. ຂ້ອຍຊື້ຖົງດຽວໄດ້ລະ. ເຈົ້າເອົາຖົງດຽວ? ເອີ. ເຈົ້າໃຫ້ຂ້ອຍມາ 100. ແມ່ນ. ຂ້ອຍບໍ່ມີເງິນທອນ ຂ້ອຍບໍ່ມີເງິນທອນ ຂ້ອຍເລີຍໃຫ້ເຈົ້າສອງຖົງ 100 ພໍດີ ຖົງລະ 20 ເບິດ. ຂ້ອຍໄປເລີຍເດີ. ສະຫຼຸບຂ້ອຍຊື້ເຈົ້າສອງຖົງ. ເອີ ສອງຖົງ 100 ແມ່ນ ບໍ່ມີເງິນທອນ. ກິນແນວໃດວະ ສອງຖົງຜູ້ດຽວ. ໂອ້ ແມ່ນລາວປິດການຂາຍເກັ່ງຄັກອີນາຍ. ຮອບໜ້າຊິລີ້ລາວດອກ ໂພດໂພ.